ตะเนตาธนาโรเนี่ย2563ปีเนี่ยดุโรหาโกษาตะกะเร تما تبين وين هجا ادو هدى سينوم يا هجا ادو زدوم يا ندي غدا ياغو دزا سين هجا بيمي تو عالو اي سيا امي بيرو ديارو ريدا بادياني تو عالو اي سيا لو تلو بيم بابا هلا هيا ديارو غم هجا مي مانا جامي ما ရသောရပိုင်ရှင်ဖြစ်တော်မူသောသုံးလောကထွတ်သားသဗ္ဗညုမြတ်စွာဘုရားကိုကျူတည်စွာရှိခိုးပူဇော်ကြရအောင်အလုံးခိတကဏညင်သက်စွာနေထိုင်ကြကိုယ်၍လုံလီတိချီမြတ်တော်လေးတိချရွတ်ဘုဇောနေတဲ့ဘုဒ္ဓရှင်တော်မြတ်ရဲ့ဂုဏတော်များကိုအာယုံပြုပြီးတော့အတူတူပဲပူဇော်ကြရအောင်ဇင်တို့ဓမ္မဆွေတော်မြို့တော်များပူဇော်ခွင့်ရအောင်လို့ ဓမ္မဒေသကံဝင်လို့ချင်းချင်းကျွယ်ဝင်မြည်လူရှင်တသိုင်း
ဒီကာထာလေးကိုပဲယူပြီးတော့
ဟုတ်လားရှင်တော်မြတ်ဟောကြားတဲ့ဇတ်တော်လေးတွေနဲ့တွင်ခေါ်ပြရပါဖြစ်ပါတယ်နော်လောကောသထာနာမာစီရောအထာနာထဗဒဒကောဟာဟောတံညာနိယသံဒုက္ခံသမဓိကေသတိ လောကောသထာနာမာစီရောအတ္တနထဗဒဒကောအာဟောတံညာနိယသံဒုက္ခံသမဓိကေသတိလောကောဟောရိကဝါလောကကြီးသည်သဒ္ဒနံသူသူငါငါသတ္တဝါအလုံးတို့၏ အထာနထဗဒဒကောအကျိုးစီအကျိုးမဲ့ကိုညွန်ကြားပြသတတ်တဲ့အာစီရောဆရာအမျိုးမျိုးဖြစ်ပါပေ၏။တံတို့လောကကြီးကညွန်ပြလိုက်တဲ့အကျိုးစီအကျိုးမဲ့တရားတွေကိုဟာကောရအောင်ယူတတ်တဲ့ဝါရအောင်ပြုလုပ်တတ်တဲ့ ญาณีอติอเลมาญาณปัญญาเนี่ยปิสงในปุคคโลติยะตังอจุยาทินเป็นโกละกองทุกขังชังตาจินโกละกองตมะธิกิสันติปายปายมิมิยะสิไนยะลีกองยาตะดี လောကောသဒ္ဒနာလောကောသဒ္ဒနာမာစီရောအထာနထဗဒဒကောတဲ့ပရိသတ်ဟောဒီလောကကြီးထဲမှာရှိနေတဲ့လူသားအလုံးတို့ရဲ့ဆရာသည်ဒီကမ္ဘာလောကကြီးဟာလူသားအလုံးရဲ့ဆရာပဲပရိသတ်လူသားအလုံးနဲ့သက်ဆိုင်တဲ့ဆရာဟာဘယ်သူလဲ လောကကြီးပဲဟုတ်လားမိမိရဲ့ဆရာဘယ်သူလဲလို့မေးရင်ပြောကြပါလိမ့်မယ်ဉာဏ်သင်ပေးတဲ့ဆရာကိုညွန်လိမ့်မယ်အသိဉာဏ်သင်ပေးတဲ့ဆရာကိုညွန်လိမ့်မယ်အတတ်ဉာဏ်သင်ပေးတဲ့ဆရာကိုညွန်လိမ့်မယ်ဆရာဟာဘယ်သူလဲလို့မေးရင်သူသူငါငါပြောရင်ကျွန်တော်ဆရာဟာဘယ်သူပါဗျာကျွန်မဆရာဟာဘယ်သူပါရှင်လို့ ဘိဘိကိုအတိအတ္တသင်ပေးလိုက်တဲ့ဆရာကိုပဲပြောကြပါဟုတ်လားတကယ်တော့ပရိသတ်ရဲ့ဟောဒီလောကကြီးဟာမိမိတို့သင်လိုက်တဲ့ကျောင်းစာထဲမှာမပါတဲ့ပညာရဲ့များစွာမိမိတို့ကိုသင်ပေးလိုက်တဲ့ဆရာတွေပေးလိုက်တဲ့အတိပညာအတတ်ပညာမြောင်များစွာထဲမှာလုံးဝမပါတဲ့ပညာရက်တွေလောကကြီးကလောကသာဖြစ်တဲ့ကျုပ်တို့အားလုံးကိုသင်ပေးနေတယ် ဟုတ်လားသို့တော်လည်းပရိသတ်ရဲ့လောကကြီးကနေတိုင်းနေတဲ့သူ့ရဲ့အသိပညာအတတ်ပညာတွေကိုလောကသားကိုပြနေပေမဲ့မယူတတ်တဲ့ပုဂ္ဂိုလ်တွေကြတော့ရပါမလားဒါကြောင့်ပါဠိတော်လေးရဲ့ပါဠိလေးရဲ့နောက်ပိုင်းမှာဟာဟောတံညာနိယသံနဲ့ဟောဒီလောကကြီးထဲမှာနေတိုင်းနေတိုင်းပြနေတဲ့လောကပညာရက်တွေကို ဉာဏ်ရှိကြတဲ့ပုဂ္ဂိုလ်တွေမှမြင်အောင်ကြည့်ပြီးတော့ရအောင်ယူတတ်ပါတယ်ဉာဏ်ရှိတဲ့ပုဂ္ဂိုလ်တွေကြတော့လောကကြီးတွေကပေးတဲ့ပညာတွေကိုမြင်အောင်ကြည့်မသွားဘူးလားကြအောင်ယူမသွားဘူးလားပရိသတ်ရေးစာမေးပွဲတွေဘယ်နှခုအောင်လို့ဘွဲတွေဘယ်လောက်ပဲရရအတွေ့အကြုံရင်းကျက်တဲ့သောဘုရားကြီးတွေနဲ့ အတွေ့အကြုံရင်းကျက်တဲ့လူကြီးသူမတွေကိုအနိကချင်းကပ်လိုက်တော့အခါမှာကိုမသိသေးတဲ့ပညာတွေအများကြီးဆိုတာအဲ့ဒီမှာသိတာဟုတ်လားအဲ့ဒီကိုမသိသေးတဲ့ပညာတွေကိုအဲ့ဒီဆရာတော်ကြီးတွေအဲ့ဒီလူကြီးလူကောင်းတွေဟာဒေကရလာတယ်ဆိုရင်လောကကြီးတွေကရလာတာဟုတ်လားဒါကြောင့်ဟောဒီလောကကြီးထဲမှာရောက်နေတဲ့လူသားအလုံးတို့သည် မိမိတို့ကိုနေတိုင်းနေတိုင်းလောကပညာရက်တွေပေးနေတဲ့လောကဆရာကြီးတွေကမြင်အောင်ကြည့်တတ်တဲ့ဉာဏ်မျက်စိရှိရင်တော့ယူဇရာပညာတွေမြောင်များစွာရမယ်
ညောင်ကြည့်တတ်တဲ့ညာမျက်စိတွေကိုင်နေတယ်ဆိုရင်တော့မြင်အောင်မကြည့်တတ်တဲ့အတွက်မရနိုင်ပါရပါမလားအေးဟောဒီလောကကြီးဟာတို့ရဲ့ဆရာဆိုတာပရိသတ်ကြီးတစ်ဖြည့်တစ်ဖြည့်နဲ့ထင်ရှားပါလိမ့်မယ်ဟုတ်လားလောကဆရာကြီးဖြစ်တဲ့ဟောဒီလောကကြီးတွေကဘိနေတယ်ပညာရဲ့ အလုံးတော်တို့ကလည်းမပေါင်းသူတော်ကောင်းတွေနဲ့နေတိုင်းနေတိုင်းမြင်တွေ့နေပေမဲ့ရတဲ့ပုဂ္ဂိုလ်တွေရနေတဲ့ယူတဲ့ပုဂ္ဂိုလ်တွေယူနေတယ်မရတဲ့ပုဂ္ဂိုလ်တွေလည်းလုံးဝမရနိုင်ပါမယူတဲ့ပုဂ္ဂိုလ်တွေလည်းလုံးဝမယူကြပါအဲ့ဒီနေရာမှာယူမှုရမှုတွေကွာသွားသလိုပဲလောကကြီးမှာရှိနေတဲ့လူသားအလုံးရဲ့အလွာအသီးသီးဟာသူ့အလွာနဲ့သူကွာမသွားဘူးလား ဉာဏ်တတ်တဲ့အတိုင်းဝန်ရှိတဲ့လူပညာမတတ်တဲ့လူသားတွေမြောင်များစွာဇီဝချမ်းသာပြည့်စုံနေတဲ့ပုဂ္ဂိုလ်တွေမြောင်များစွာရှိသလိုဆင်းရဲနေတဲ့ပုဂ္ဂိုလ်တွေလည်းမြောင်များစွာတရားဓမ္မတွေကြိုးစားလာကြကြိုးစားအားထုတ်နေတဲ့ပုဂ္ဂိုလ်တွေမြောင်များစွာရှိသလိုတရားတော်တွေကိုနာကြားခြင်းကြည်ညာခြင်းမရှိတဲ့ပုဂ္ဂိုလ်တွေလည်းမြောင်များစွာ ပရိသတ်အဲ့ဒီကွဲပြားခြားနားနေတဲ့လူပေါင်းလောကကြီးဟာလောကကြီးကပြီးတဲ့ပညာရက်ကိုယူမှုမယူမှုကိုအခြေခံပြီးတော့ခေါ်သွားတာပဲဟုတ်လားပြောပရိသတ်ရေလောကကြီးဟာတို့အားလုံးရဲ့ဆရာဆိုတဲ့အတိုင်းဟောဒီမှာနိတိဆရာကြီးပြောလိုက်တဲ့လောကကြီးတွေကယူလိုက်တဲ့ပညာလေးတည်းရဲ့ အဝေးကြီးဥပမာမပေးတော့ပါဘူးတဲ့အခုမိုးရွာနေတဲ့အခါမိုးပေါက်တွေဟာပြိတ္တိုင်အလုံးလိုက်အခဲလိုက်ပြုံပြီးကြတာလားတပေါက်ချင်းကြတာလားတပေါက်ချင်းကြနေတယ်ဟောဒီတပေါက်ချင်းကြနေတယ်မိုးပေါက်တွေကိုပြိတ္တိုင်ရေတျှောက်ကနေတပေါက်ချင်းကြတဲ့ရေကလေးတွေခံရေအဆိုင်အခဲအစီလေးတွေဖြစ်လာလို့ရေကန်ထဲမှာဆင်းအိုးထဲမှာခံလိုက်မယ်ဆိုရင် တပေါက်ချင်းကြလာတဲ့ရေလေးတွေစုပံများသွားတော့ရေစီးချောင်းလေးကဆင်းလာတဲ့ရေတွေဟာရေကန်ကြီးတွေရေအိုးကြီးတွေပြည့်မသွားဘူးလားပြည့်သွားတယ်ပြိတ္တာတပေါက်ချင်းတပေါက်ချင်းသူ့တဘာဝတိုင်းကြနေတဲ့ရေကိုတပေါက်ချင်းတပေါက်ချင်းနိုင်ပြီးတော့ခံနေမဲ့အစားဟောဒီတပေါက်ချင်းကြလာတဲ့ရေလေးတွေစုပြီးတော့မှရအောင်ခံယူတတ်တဲ့နည်းပညာလေးပေါင်းလိုက်တဲ့အခါ တဘောက်ချင်းကြလာတဲ့ရေအာပြိတ္တစုပံများလိုက်တော့အိုးကြီးတွေကန်ကြီးတွေပြည့်သွားတဲ့အဆင့်အထိရောက်မသွားဘူးလားပြန်ပြိတ္တအဲ့ဒီအမြင်ဟာတို့ရန်ကုန်တို့ရန်ကုန်သားတွေရောမြန်မာနိုင်ငံတို့မြန်မာနိုင်ငံသားတွေရောနေတိုင်းမိုးတွင်းကာလမှာမြင်နေရတဲ့ပညာရဲ့တစ်ခုမဟုတ်ဘူးလားမြင်နေရတယ်မြင်နေရတဲ့ဒုအလုံးကိုယ်ကိုယ်သုံးသက်ကြည်စမ်း မိုးပေါကလေးတွေတပေါက်ချင်းတပေါက်ချင်းကြပြီမဲ့ဟောဒီမိုးပေါကလေးတွေများလာတာကိုစုပြီးလိုက်တော့ရေကန်ကြီးတွေဖြစ်လာတယ်မြေချောင်းတွေဖြစ်လာတယ်ဟောဒီမိုးပေါကလေးတွေတပေါက်ချင်းကိုစုပြီးတော့ခံလိုက်တဲ့အခါရေကန်တွေပြည့်လာတဲ့ရေအိုးတွေပြည့်လာတယ်လို့မိမိရဲ့ဉာဏ်မျက်စိတွေများပြိတ္တိဘယ်နှခါဆင်ခြင်မိတယ်လို့တွေးကြည့်တာဆင်ခြင်မိရဲ့လားအဲ့ဒါပဲပြိတ္တ လောကကြီးကတော့သူ့ရဲ့ပညာရဲ့အတုခိုးစရာတွေပြမနေဘူးလားဟောဒီလောကကြီးကပြနေတဲ့ဟောဒီပညာရက်ကိုမမြင်တဲ့ပုဂ္ဂိုလ်တွေကမမြင်မကြည့်မယူကြပေမဲ့မြင်တတ်တဲ့ပုဂ္ဂိုလ်တွေကမြင်အောင်ကြည့်လိုက်တဲ့အခါကြည့်စမ်းမိုးပါကကြလာတဲ့မိုးပေါကလေးတွေတပေါက်ချင်းကြနေပေမဲ့ဟောဒီတပေါက်ချင်းကြလာတဲ့မိုးရေလေးတွေစုပေါင်းလို့ရအောင်ခံ ဤတျှောက်ကကြလာတဲ့ရေလေးအဖြစ်ပြောင်းသွားတဲ့အချိန်ဦးရေပြည့်အောင်တို့ရနိုင်တဲ့ကံလေးပြည့်အောင်တို့ရနိုင်တဲ့အဲ့ဒီဥပမာလေးအတိုင်းပါပဲလောကထဲမှာနေကြတဲ့ငါတို့သည်လောကပညာရဲ့တွေကိုသင်ကြားတဲ့အခါမှာလေတစ်ဆင်းချင်းတစ်ဆင်းချင်းပညာရဲ့လေးတွေကိုတစ်ခုပြီးတစ်ခုတစ်ခုပြီးတစ်ခုပေါင်းဆက်ကဆက်ကကြိုးစားလို့သင်သွားလိုက်ရင် တနေ့နေ့တစ်ချိန်ချိန်မှာပါရဂူမြောက်သွားတဲ့ပညာရှင်ကြီးဆိုတာဖြစ်မလားဘူးလားအေးအဲ့ဒါလောကကပေးတဲ့ပညာကိုမြင်တတ်တဲ့ပုဂ္ဂိုလ်တွေမြင်အောင်ယူဖို့ပဲ
ဘောဘောကလေးတွေကြပါများတဲ့ဟောဒီဘောဘောကလေးတွေစုရလာတဲ့ရည်လေးတွေကိုကန်နေစင်ဦးတွေမှာပြအောင်ထဲနိုင်သလိုပဲမိမိတို့ဘဝဒသနာတွေဒုဒယာဒုဒကြောင့်ပညာတွေသင်ကြတဲ့အခါစတ္တပိုင်းစတ္တသင်္မိတ္တစင်နဲ့မြင့်အောင်ကျင့်သွားတဲ့အခါမောအင်မောပူပူပြီးတော့ဟိုင်အင်ဟိုင်ညင်မြတ်သွားဘူးလား အဲ့ဒါပဲပရိသတ်ကြီးကြောင်းပညာရဲ့ဆိုသလိုပဲအဲ့ဒီကြောင်းပညာဟာဒီကနေ့၈တန်းကိုတန်းပြီးတော့တက်ခွင့်ရသလားရသလားမရဘူးစတက်ခွင့်စတက်သင်္မိတ္တဆင့်မသွားရဘူးလားအဲ့ဒါပရိသတ်ကြီးလောကကြီးကပြီးလိုက်တဲ့ပညာရဲ့ကိုအမိပြုပြီးတော့အဲ့ဒီဇွဲစိတ်လေးအဲ့ဒီအသိစိတ်လေးနဲ့ကြိုးစားရင်ပညာရဲ့ဆိုတာရောမရနိုင်ဘူးလား ဒါဆိုရင်ပညာရှာတဲ့အရွယ်ကနေလွန်မြောက်လာတဲ့အခါစီဝါရှာတဲ့အရွယ်ကိုရောက်လာပြီဆိုပြန်တော့ရောပြိတ္တယေစီဝါဥစ္စာတွေအလုံးတော်ဒုရကဓမ္မအပေါင်းသူတော်ကောင်းတွေရှာနေကြပါတယ်ရှာတဲ့စီဝါကဘုံတိုင်းဆိုပြီးတော့တန်းပြီးချမ်းသာလာတာဟုတ်ရဲ့လားမဟုတ်ဘူးလူရင်းကရင်နဲ့အစင်မပြေရှုံးသွားတာတွေရောမရှိဘူးလားအစင်ပြေပြီးတော့တဖြည်းဖြည်းမြတ်လာတာတွေရောမရှိဘူးလား ဘယ်လိုပဲမြတ်မြတ်ဘယ်လိုပဲရှုံရှုံကြပါများတဲ့မိုးပေါကလေးတွေစုပါများတဲ့အခါကျတော့ရေအိုးရေကန်တွေပြည့်သွားသလိုပဲငါတို့ဒီဟောရင်းရလာတဲ့စီဝါဥစ္စာတွေကငါတို့ရဲ့သားတွေသမီးတွေမိတွေတန်အောင်စားသုံးရမယ်အချိန်တွေမြောင်များစွာရှိတဲ့အတွက်ကြောင့်တနေ့နေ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 ရအောင်စုမယ်တလနေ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 တို့ပြီးတော့စုမယ် တနေ့ကိုနေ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 စုလာတဲ့အခါစုပြီးဆောင်းမိလာတဲ့ပစ္စည်းဥစ္စာတွေများလာပြီဆိုတော့တတိယကြွယ်ဆိုတဲ့ဂုံတရက်တစ်ခုကိုရမသွားဘူးလားအဲ့ဒီလိုမဟုတ်ဘဲနဲ့ပြိတ္တရရရစားစားဝေါဝါမျိုးမျိုးရလိုက်တုံးလိုက်တောက်လိုက်စားလိုက်ချုံလိုက်ရှာလိုက်ဆိုရင်ပြိတ္တရအဲ့ဒီပုဂ္ဂိုလ်ပြည့်စုံကျွယ်ဝတဲ့အဆင့်ကိုရောက်ပါမလားဒါကဒုဒကရမပေါင်းကြီးကိုယ်တိုင်စီးပွားရှာနေတာဆိုတော့ပို
ยามยาเยซูบาลีสุนีบาลีโซเรมีดาซูรีตะนีตะนีลากุมัยยอลูมีดากาเนเตลีฟงบีลาบีโซเยญะลุงเมษันอยู่ไปแล้วช่วยเปลี่ยนมาเนี่ยกูล่ะเค้าเจ้าโหลดิไม่เปล่าเนี่ยจุดโพยิดอกุโซยพีมะลาတော့นี่เตียเวปีโลชิงแค่เฉินนี้ก้าวยะลาทีละมีดากามาอ้าวบันเปียลาหอล่ะ ဒီဘုရားမှာထောက်မှန်ခြင်းလားဘီလက်မြေဘုရားကြီးရဲ့လားနဲ့ပြန်တွက်နေရတာဟုတ်လားဒီဘုရားပြိတ္တညာများကြီးစုတာတော့မှမိသားစုဘဝပြည်နေအောင်နေဖို့ထိုင်ဖို့အဆင့်ရောက်ဖို့ရန်အတွက်မခက်ခဲဘူးလားဘုသောပြိတ္တရေဘလောက်ပင်ခက်ခဲပါစေမိမိတို့ဒီလောကကြီးကပြည်နေတဲ့ပညာရည်တွေအတိုင်းတနေ့တနေ့တလားတလားတနေ့တနေ့ညာရာကပေါ်လာတဲ့ဇီဝဥစ္စာတွေစုမိအောင်ကြိုးစားလိုက်ရင် အဖတ်တင်လာပြီဆိုတာနဲ့ကိုယ်ဆန္ဒတွေဟာတစ်ဖြည်းတစ်ဖြည်းနဲ့အကောင်းဆုံးဖြေဖို့လို့ရမလာဘူးလားရလာတယ်ဟုတ်လားရင်ညာရှာတဲ့အခါမှလည်းအဲ့ဒီနမူနာတွေရလိုက်သလိုပါပဲဇီဝရှာတဲ့အခါမှလည်းအဲ့ဒီလောကကြီးကပေးတဲ့ပညာတွေယူလိုက်ရသလိုပါပဲဒီကနေ့တို့တရားဓမ္မပေါင်းသူတော်ကောင်းတွေတရားဓမ္မတွေရှာတဲ့အခါကျတော့ရော ချက်ချင်းကြီးသောတာပန်သက္ကရာကအနာဂံဆိုတာဖြစ်နိုင်ပါမလားမဖြစ်နိုင်ဘူးဆိုပြီးတော့မရှာဘဲနေလို့ရောပြီးပါမလားမပြီးဘူးဟုတ်လားနေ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 ကြပါများတဲ့မိုးပေါက်ကလေးတွေသည်စင်အိုးတွေရေကန်တွေပြည့်သွားတဲ့တန်အောင်စုမီဆောင်မီသွားတယ်လို့ပါပဲနေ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 စုလိုက်တဲ့ဟောဒီကုသိုလ်တရားဓမ္မတွေသည် စုဗံများပြလာတော့ကုသိုလ်အဆိုင်ခဲကြီးတွေဖြစ်လာမှာပါပဲဟုတ်တယ်မို့လားဒါပြိဿရေဓမ္မဆိုတဲ့သဘောတရားဟာအဲ့ဒီလောကကပေးတဲ့ဤပညာနဲ့ရှင်ပို့ပြီးတော့တော့မှအတုခိုးဖို့မကောင်းဘူးလားခင်အားလုံးတို့တရားဓမ္မပေါင်းသူတော်ကောင်းတွေကျွတ်တို့ဘုန်းကြီးတွေကလာသမာပြအချိုးချောင်းမှာသမင်းနဲ့ကြွေးပါမယ်နင်းနဲ့ပေးပါမယ်
ญาญาเนยากะนี่ญาอองญาญากะนี่ปี้อองปี้ยากะนี่เมียนๆอองจิญญาเมชาจะเมซวนเลยเวไรไดตะเส้นบี้ตะเส้นยอกอองตวายเมย่องไหนมุล่ะทีนี้ปริไตโลกเมลုံเนี่ยโลกจิญญาเยนะคู่ฉัตรมีบีป้องมีบีโซเรอะคามาทีนี้อุเซนโลပြောเจินน่ะกะ ธรรมะဆိုတဲ့အကြောင်းကိုပဲချက်ပြောခြင်းလို့ဒီတရားကိုဟောတာပါဟုတ်လားဒါဆိုရင်ပရိယတ်ဓမ္မဆိုတဲ့စာပေသင်ကြားမှုတွေပို့ချမှုတွေရှိတယ်ပฏิပါတိဓမ္မလို့ခေါ်တဲ့တရားပြသမှုတွေတရားကျင့်ကြံမှုတွေရှိတယ်ပရိသေဟောရိမြန်မာနိုင်ငံကြီးကိုဖြန့်ပြီးတော့ကြီးလိုက်တဲ့အခါပရိယတ်ဓမ္မကိုပို့ချသင်ယူနေတဲ့ပုဂ္ဂိုလ်တွေကများသလား ပฏิပတ္တိဓမ္မကိုကျင့်ကြံနေတဲ့ပုဂ္ဂိုလ်တွေများသလားပရိယတ်တိသင်ယူတဲ့ပုဂ္ဂိုလ်တွေမများဘူးလားမများပါဘူးညမနိုင်ငံမှာရှိတဲ့သံဃာ၃သိန်းကျော်၄သိန်းကျော်တောင်မှဖြစ်လာပြီတဲ့အဲ့ဒီသံဃာတွေကိုပိုင်းလိုက်ရင်ပရိသတ်ပရိယတ်တိဓမ္မကိုသင်ယူနေတဲ့ပုဂ္ဂိုလ်တွေနဲ့ပฏิပတ္တိဓမ္မကိုကျင့်ကြံနေတဲ့ပုဂ္ဂိုလ်တွေဘယ်ကများလဲ သိอยู่တဲ့ပုဂ္ဂိုလ်ကများတယ်ဟုတ်လားဒါဆိုရင်ပရိယတ်တိဓမ္မပฏิဓမ္မပရိပတ္တိဓမ္မဆိုတဲ့ဟောဒီဓမ္မတွေဒီနေရင်မြတ်စွာဘုရားဒါတော်မူခဲ့တဲ့ဟောဒီသာသနာကြီးကလည်းဒီနေနိုင်မယ်ပရိယတ်တိဓမ္မတွေကွယ်ပြီဆိုရင်ပฏิပတ္တိအကျင့်လည်းကွယ်နိုင်မယ်မြတ်စွာဘုရားရဲ့သာသနာကြီးလည်းကွယ်နိုင်မယ်ဟုတ်တယ်မို့လားဒီတော့ပြိဿ တိပိတကတရားဆိုတဲ့ဝေဒူးကြီးရထားတဲ့ဆရာတော်တပါးကိုမြင်လိုက်ပြီဆိုရင်အဲ့ဒီဆရာတော်ကိုဖူးတဲ့ကြီးညိုတဲ့အခါမှာပြိဿရေဟာဘုန်းကြီးလေးငငယ်လေးပဲရှိသေးတယ်တော်လိုက်တာအမလီဘုန်းကြီးနေပြီတကသုံးမအကုန်လုံးရအောင်ကြက်နိုင်တာညံကောင်းလိုက်တာတဲ့ဒီလောက်ပဲသုံးသက်ပြီးတော့ကြီးညိုကြတဲ့ပုံကိုယ်တွေမများဘူးလားပြိဿအဲ့ဒီနောက်နေပဲမမြင်နဲ့ဟုတ်လား ခုနကပြောသလိုပဲမိုးပေါကလေးတွေကြားပါများလာတော့ဟောဒီမိုးပေါကလေးတွေစုမိအောင်စီစဉ်ရလာတဲ့ရည်လေးတွေခံလိုက်တော့ရေကန်နေစင်အိုးတွေအကုန်လုံးရအောင်ပြည့်သွားသလိုပါပဲမြတ်စွာဘုရားရဲ့ပရိယတ်တိဓမ္မတွေသင်ယူနေကြတဲ့သံဃာတော်ရှင်မြတ်တွေမြတ်စွာဘုရားရဲ့သာသနာကိုရောက်လာတဲ့အချိန်မှာကိုလိုခြင်းနဲ့စာပေတွေကိုလိုခြင်းနဲ့ဘွယ်တူးဂုံတူးတွေ สุตองยုံตองตะยုံเนี่ยยะลาดาห่อเยล่ะมาแจกเคยอ่ะบุล่ะไม่เคยครับไม่ตื่นเคยอ่ะบุล่ะไม่เคยครับตื่นได้ดะดองนี่ปุ้นพี่แล้วดูดิกุ้ยพี่เม้นนี่อ๋อตื่นเคยอ่ะล่ะหรอเหรอทีนี้ติปิตกะตระสุดะบวยทุกกุนูยียะลาได้สาเปรีจี้ส่งอ๋อตื่นพี่ตัวได้เสียดอกกูจี้ไล่พูไล่ได้คําจี้ซะ ဟောရယာရှင်မြတ်ရလာတဲ့တိပိတကတရားဆိုတဲ့ဘွယ်သူဂုံသူကြီးသည်ဟာရယာမြတ်စွာဘုရားသာသနာမှာတကယ်ကြည်ကြည်ညိုလိုက်ရင်ဖြင့်ပိတကအစုအပုံကြီးနဲ့ဒူလိုက်တာဓမ္မဗန္ဓာတကြီးနဲ့ဒူလိုက်တာတဲ့ပရိသတ်ရေဒီကိုယ်တော်ရဲ့နှလုံးသားထဲမှာအုံနောက်ထဲမှာပိတကစာပေတွေအကုန်မထည့်ထားဘူးလားပရိသတ်ရေဒါပုံမြင်ပြောနေတာမဟုတ်ဘူး ကမ္ဘာထေရှားသူတွေကိုအမှတ်တမ်းတင်တဲ့ခင်းနဲ့စာအုပ်ကြီးမှာတော့မှမင်းကုန်တိပိတကထာဆိုတော့ဘုရားကြီးဟာအမှတ်တမ်းမဝင်သွားဘူးလားပရိသတ်သူတို့နိုင်ငံသားတွေဆိုတာမဟုတ်တာဘယ်တော့မှမတင်ဘူးဟုတ်တာကိုပဲတင်တာဟုတ်လားဒီတော့ပရိသတ်ကမ္ဘာတခွင်ကတော့မှတိတ်တုံဖိမ့်ဖိမ့်တုံအောင်အံ့ဩလောက်စာပေတွေကိုအုံနောက်ထဲဖိုင်ဟဆောင်ထားတဲ့မင်းကုန်ဆိုတော့ဘုရားကြီးရဲ့စွမ်းအားကမ္ဘာ
ยามาปีก็ปิติกะโตมงก็ก็บาล้วนเลยปูล่ะอธิชาเว้ยหรอล่ะเอ้อเดี๋ยวดูล่ะกับปริตัยเอริติเมกะตระโซเลภวยโตกุณโณโกยะอ๋อจัตลาได้กูรอดิยะอ๋อตินลาได้กูรอดิเปลี่ยนปิ๊ดจีไล่ได้อาคาตะเส้นปิ๊ดตะเส้นสุซ้องเย็นเนี่ยบวชกูเนี่ยอ๋อเนี่ยอ๋อไม่เนี่ยกันปูล่ะเอ้อปริตัยดีกูรอดิพูด้วยได้อาคามากูก็นี่ ฮอรีกอรอรียะละเดปริยัติธรรมฤปิฏกะโตมงนิเกงายะตะปะกันนาสิตองลีตองโซเรอะสิเมนเนปัญญายะตวีเด
ဒီကိုယ်တော်ဆိုတောင်းလို့ရလာတာမဟုတ်ပါဘူးတကယ်ကိုသင်အကျက်မပြီးတော့မှရလာတဲ့ပညာရဲ့တွေအဲ့ဒီပညာရဲ့တွေကိုဒီကိုယ်တော်တွေကကုမ္ပဏီထောင်ပြီးတော့ကြိုးစားလာတာဟုတ်ရလားပရိသတ်တရားဓမ္မလှူလိုက်တဲ့ဆွမ်းသင်္ကန်းကြောင်းစီ ပြည့်စုံလေးပါးကိုမိပြီးတော့မှဒီကိုယ်တော်တွေဟောဒီဘွဲ့ဓမ္မစရိယကနေပြီးတော့ဘွဲ့သူကုံတို့အဆင့်အဆင့်ရအောင်ကြိုးစားပြီးတော့တကယ်အမျက်ဆုံးအမျက်ဆုံးဖြစ်တဲ့တိပိတကသာဆိုတဲ့ပိတကသုံးပုံဆောင်တဲ့အဆင့်ရအောင်မဆောင်ခဲ့ရဘူးလားဒါဆိုရင်ဟောဒီကိုယ်တော်မြတ်ကြီးကောက်ကြောင်းကိုပြန်ရှာတဲ့အခါပရိယတိဝေါသောင်ဖြစ်ကြတဲ့ပထမငယ်ပထမလက်ပထမကြီး ธรรมสริยสาปีก็นี่ไปแล้วอศีญเนี่ยปิฏกะ3หมู่ไดอองปีละปริยัติสาปีนี่ตื่นญาณนี่ได้ตังก็อศีญญ์ด้วยตะเส้นเนี่ยตะเส้นมิ้นตะเด็ดมิ้นอองตื่นอองเจ็ดละได้หรี่สาปีฤาโกเปลี่ยนพี่รอกอกจ้องชายินโทษะก็แล้วมาป้องตุรกองโตยธรรมสุเรฐานะก้าวหมู่ฤาปามละกูล่ะ ธรรมสุเรธานากองหมู่ฤาบาเลหรี่ซ้วนเป็นงานเจ้าสิภิสิฤาโลขอเดอฉีกันธรรมภิเตอฉีกันธานากองหมู่ฤาโทษะกะละมาป้องตุรกองฤาก็ป้องสุกาเหมี่ยวซาฉีเหมี่ยวไล่เดอด้วยจองหรี่กูรอฤาอ่องมันสินลาราปริยัตติเนเป็นกะกูรอฤาโกจีญูยินเลยไอ้หลูจีญูไหนดะโล ปฏิบัติเนเปมาเตยธรรมจิตนี่แหละเสียรอนี่จิตไล่เห็นเลยปริตัยตะเกเตียอาทุบี้တော့ငြိမ်းချမ်းနေတဲ့ဆောဘုရားကြီးတွေတို့မြောင်များစွာမဖူးရဘူးလားဟောဒီเสียรอဘုရားကြီးတွေရဲ့နှလုံးသားထဲမှာဒီနေ့ရဲ့ငြိမ်းချမ်းတဲ့တရားအနှစ်တွေကိုပြိတ္တယ်เสียรอဘုရားကြီးတွေဘယ်လောက်ပင်ကြိုးစားအားထုတ်ပါစေတို့တရားဓမ္မပေါင်းသူတော်ကောင်းနေထောက်ပံ့လူတန်နေ သွားသင်္ကန်းကြောင့်စီပစ္စည်း၄ပါးမှအမိမရဘူးဆိုရင်ဆရာတော်ဘုရားကြီးတွေနဲ့ချမ်းချမ်းသာသာနဲ့အားထုတ်ခွင့်မရနိုင်ပါဘူး။ရပါမလား?ရပါပါဘူး။မရနိုင်တော့ပฏิပတ်တိဓမ္မမှာအစင်းမြင့်တဲ့တရားသူတရားမြတ်တွေရလာတဲ့ဆောဘုရားကြီးတွေကြီးညိုရင်ရောပြိတ္တာကြီး။သံဃာဓမ္မပေါင်းသူတော်ကောင်းရဲ့ပစ္စည်း၄ပါးဆိုတာမမှီပဲနဲ့ရပါမလား? မရဘူးဒီတော့တို့ပရိသတ်ပြောလိုတာကဓမ္မဆိုတဲ့တရားကိုရှာဖွေတဲ့နေရာမှာဓမ္မဆိုတဲ့အထက်ကိုပို့ဆောင်ပေးတတ်တဲ့တရားကိုရအောင်ရှာကြတဲ့အခါမှာနေတာတွေများတာတွေသင်ငယ်တာတွေအားကြီးတာတွေစဉ်းစားမနေနဲ့တဲ့အများကောင်းမှုပေါင်းစုလိုက်တဲ့ဆွမ်းတနတ်ဟာမြတ်စွာဘုရားရဲ့သာသနာမှာပရိယတ်တိဓမ္မကိုစုနေတဲ့ကိုယ်တော်တွေ ပฏิပတ္တိဓမ္မကိုစုနေတဲ့ကိုတော်တွေအတွက်မြောင်များစွာသောအထောက်ပံ့ဆိုတာဖြစ်မလာဘူးလားဖြစ်လာတယ်ဒါကြောင့်ဥစဉ်လောကဝန်တာတယ်ဒီကနေ့ပဲဟိုရွှေဘုံဘုရားနာကအင်္ဂါအသိဉာဏ်ပြည့်အသိဉာဏ်ကလေးတွေကလည်းဆရာတော်ဘုရားတဲ့တပည့်တော်တို့လည်းဝါပတ်ဆုံးလုံးအသိတလ၂ချိန်နောင်းတော့မယ်လို့ဆရာတော်တသိန်းလူမယ်ဆိုတာမြန်မြန်လေးလူပါတဲ့ဟာကိုယ်စကားနဲ့ကိုမိနေတာအေးလို့မင်းတို့စနောင်းနေ
ပြီးတော့ဒုဒ္ဒကာရကမတွေကလည်းတရားကနေ 200 อ่าอมลีตะบัดเตียไปก็บ่ลောက်ยามอ่าอมลีตะบัดเตียไปก็ 400
ဒီတကံသုံးဘုံဘွယ်ကြီးဆောင်းသားမှာငါတို့ជីညိုတဲ့ဆရာတော်ငါတို့ကိုယ်ွယ်တဲ့ဆရာတော်ဆိုပြီးတော့ချွေတကုံဘုရားကအကောင်းသားသင်္ကန်းလေးဝယ်သိခါချက်နောက်တနေ့ယဟန်တကားဆိုပြီးတော့လက်မတထောင်ထောင်လုံးနေဟန်သေးဘူးဟုတ်လားဝယ်သူကုံသူရတဲ့အခါကျမှတခါတည်းသူရဟန္တာနဲ့ဘုန်းကြီးတို့သိခါချက်နဲ့ဘုန်းကြီးဆိုပြီးတော့လူပေါ်လဲမှာကြွားကြွားပြီးလက်မထောင်မနေနဲ့မဖြစ်ခင်ကနေဖြစ်အောင်လ
ကိုယ်တော်နဲ့ဒီဆရာတော်နဲ့ကဘယ်တော့မလဲကရဟန်းခန္ဓာလာတယ်ဆိုရင်ဟုတ်ဘွေးရတဲ့နေ့နေ့နိုင်ငွေတရားနဲ့တစိတ်တုံးကြီးအလူခံပြီးတော့ကြောင်းပြန်ရောက်တော့သိခါထထားတာလို့ပြောရင်ဆက်စရာမကောင်းဘူးလားအဲ့တော့ပြည့်စက်ပြောလို့ဒါကမိမိတို့သာသနာကြီးကိုတည်တတ်အောင်ဆွမ်းဆောင်နေတဲ့နေရာမှာပရိယတ်တိဝန်ဆောင်ကိုယ်တော်တွေဟာခုနကပြောသလိုပဲ step by step တစ်စင်းနဲ့တစ်စင်းမြင့်အောင်ကြိုးစားမနေရဘူးလားကြိုးစားနေတဲ့ဒီကိုယ်တော်ဒီမှာကုမ္ပဏီရှိသလားရှိပါဘူးအပိုင်စီးပွားရေးလုပ်ငန်းရှိသလားရှိပါဘူးအတုမြရတယ်ဒကာဒကာမကိုမြရတာအဲ့ဒီဒကာဒကာမကဟောဥစဉ်ကအခုတယောက်ကိုတစ်တောင်းတစ်တောင်းလှူလို့ခိုင်းနေသလားတယောက်သုံးရလေးရလှူလို့ခိုင်းနေသလားမင်္ဂလာဈေးကဆိုင်တိုင်းဆိုင်တိုင်းကဒါတိန်တိန်တစ်ဆိုင်တစ်ဆိုင်မှာသုံးရလေးရငါးရတပတ်တစ်
ကိုယ်တော်လေးတွေလည်းမိုးပေါကလေးတွေကြပါများတော့ရေဦးကြီးတွေရေကန်တွေပြေသွားအောင်စုနေသလို ဟောဒီကိုယ်တော်လေးတွေလည်းပရိယတ်တိဓမ္မတွေကိုအငဲအလဲကြီးဓမ္မသရိယာအစင်းမြင့်တဲ့ဇာမီတွေပြည့်စုံအောင်ကြိုးစားနေတယ်ငါတို့ကလည်းဟောဒီကိုယ်တော်လေးတွေကြည့်နေတဲ့ပရိယတ်တိဓမ္မသိနေတဲ့ပရိယတ်တိဓမ္မပူဇာနေတဲ့ပရိယတ်တိဓမ္မလုပ်ငန်းတွေမှာအများကြီးမတတ်နိုင်ပေမဲ့တပတ်တပတ် 400,000 ပရိသတ်ကြီးအဲ့ဒီလိုပဲเจ้าတကာเจ้าအမဆိုတာတအူးတည်းမလိုပါဘူးဒါကြောင့်ဦးစင်းကเจ้าဆောက်ကလေးကလေကြွားလိုက်အောင်မယ်ဦးစင်းเจ้าကြီးဆောက်တာ 3,000 ငါးဆယ်လောက်နဲ့တအူးတည်းမလိုပါဘူးဒါကြောင့်ဦးစင်းကเจ้าဆောက်ကလေးကလေကြွားလိုက်အောင်မယ်ဦးစင်းเจ้าကြီးဆောက်တာ3,000 လောက်ကုန်တယ်ဟုတ်လားခမ်းမိုက်မိုက်ပဲပရိသတ်3,000 ပဲရှိတယ်ရှိတဲ့3,000 နဲ့ဖောင်ဒေးရှင်းချလိုက်တာအဲ့တော့တရားကြီးတယောက်ကလာလျှောက်တယ်အရှင်ဘုရားတဲ့တပည့်တော်3,900 လောက်တန်တယ်16လပဲဆောက်ရတယ်ဟုတ်လားအဲ့ဒါပရိသတ်မိုးပေါက်ကလေးတွေကြပါများလာတော့စင်အိုးထဲမှာရေကန်ထဲမှာရေတွေပြည့်သွားသလိုပဲအဲ့ဒီထဲမှာသိန်း 100 ပါတယ်သိန်း 20 ပါတယ်သိန်း 90 နောက်ဆုံး 1000 ကစပါတယ်ပရိသတ်ကြီးမိုးပေါက်ကလေးတွေလည်းမတူဘူးလားဒီအတိုင်းပဲ
Dhamma dhore diyare dhana kudore diyare dhila kudore diyare bhavana kudore suja me soyene dhana gomu soyene nene nene gane biro bausu lo seyen jimba laipa dhila gomu soyene ngaba dhila gane shibha gane kuba eri shibha kuba go ubo ne gane diyan niya do biro abbasen ubo ne re do doye dhila kudu hayo nemana Hawana Gudule Dida Breda. Naja Lide Diarigo, Nale Auname, Shubwa Lide Asingo, Tani Daning Amane, Semanis and Amane Gani, Satin, Lo, Yujame, Soye, Mine Dream Yalado, Nai, Nai Dim Yalado, Nia, Nia Dim Yalado, La, Nari Yaro, Ni De, Bound Lion, Wibatana, Yazin, Yeti, Nariha, Nevamana. Menebu Daja, Loga Mian Lung Ni on Chibi, Breda, Loga Bida, Dina, Ya on Junye, Loga Le Chiwa the Lu, Tamazore, Tadana Yi or Majiwa Ula. You know, Mingla Devo Joga, Chiju Vido, Didia, Dinima Shaja, and Toby Hornia. Hola, Daja, Mingla Devo, Babe, Alonor, Dorama, Bandura Gauni. တနေ့တနေ့ဒါနာကောင်းမှုကိုနည်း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 နဲ့စူဆောင်းလိုက်ဆမ်းမှာရလာတဲ့ကောင်းမှုအစာရင်ခင်းကြီးကမိမိဘဝအတွက်ဝမ်းသာစရာတွေပြလာပါလိမ့်မယ်အဲ့လိုမှမဟုတ်ဘဲနဲ့ကြောင်းမလူနိုင်တဲ့သူတွေတော့အလူမလူသေးဘူးကွာသင်သင်းသုံးစဲလောက်မှမတတ်နိုင်ရင်ရှင်းမပြူသေးဘူးကွာလေအော်မနေနဲ့ပြိတ္တိကောင်းမှုကုသိုလ်ဆိုတာပြုခြင်းတိုင်းပြုလို့ရရဲ့လား ပြည့်စည်ရှိပေမဲ့သဒ္ဓါပြတ်သွားရင်တော့ပြည့်အဲ့ဒီပြည့်စည်ကပေါ်ပါမလားပေါ်ပါဘူးသဒ္ဓါကရှိပေမဲ့ပြည့်စည်ဆိုတာလည်းသင်္ခါရဆိုတော့ဒီနေ့လူမယ်စိတ်ကူးပေမဲ့မနှက်ဖန်အဲ့ဒါမရှိဘူးဆိုရင်ဖြစ်ပါမလားဖြစ်ပါဘူးခင်ဗျာပြည့်စည်တဲ့သဒ္ဓါရှိတဲ့သာသနာကြီးကလည်းအမြင်နဲ့ဒီလိုလင်းနေတဲ့နေရာကိုနေရပါမယ်လို့ပြောလို့ရပါမလားမရဘူးဒါကြောင့်ပရိသတ်သေးကြတဲ့အပ
ငါလူလိုက်တဲ့ငါရဲ့ချွင်းသီးသာငါရာလေးကတန်ငါ၄တောင်းရဲ့ဆွမ်းလုတ်တိုင်းမှာငါအလူတွေပါနေတယ်ဟုတ်တယ်မလားကဲငွေ900ဟာတန်ငါ၄တောင်းရဲ့ဆွမ်းလုတ်တိုင်းမှာကုတ်ကုတ်တွေပါမနေဘူးလားကဲကိုတယောက်ထဲပြိတ္တိုက်တန်ငါ၄တောင်းမပြောနဲ့တန်ငါ၄ပါးတောင်း900နဲ့ကတ်လို့ရပါမလားမရဘူးအဲ့တော့ပြိတ္တိုက်အာမငယ်နဲ့အာမလျှော့နဲ့တခါကြီးရဲရဲသာချကျွန်တော်တို့ဗျာတဆိုင်900ဆုလို့ရ
ဟုတ်တယ်မဟုတ်လားစဉ်းစားတော့ပြည်တယ်ဘလောက်နဲ့မုံပြတယ်လေငါးရာစုတဲ့ငွေလေးဟာဘလောက်မှတန်မှုမရှိဘူးထင်ရပေမဲ့အများပေါင်းစုကောင်းမှုတစ်ခုပြုလိုက်တဲ့အခါကျတော့တန်ငါးလေးတောင်ရဲ့ဆွမ်းလုတ်တိုင်းမှာကုကုတို့တွေပါမနေဘူးလားအဲ့ဒါပဲမိုးရီလေးလေးကြပါမြားလာတဲ့အခါကျတော့စုလိုက်တဲ့အခါရဝင်ဦးကြီးတွေပြည့်သွားတယ်ရေကန်ကြီးတွေပြည့်သွားတယ် ဟောဒီမှာတပတ်ငါးရာငါးရာနဲ့မင်္ဂလာဇေကဇေသူဇေသားတွေပေါင်းစုလိုက်မယ်ဆိုရင်သံဃာတော်အရှင်မြတ်တွေပရိယတ်တိဓမ္မပฏิပတ်တိဓမ္မတွေကိုဖြည့်စည်းလို့ပေးနေရာရောက်ပါတယ်တို့တရားဓမ္မပေါင်းသူတော်ကောင်းနေလေဌာနကောင်းမှုတွေတပြည့်တပြည့်နဲ့ဖြည့်လာမယ်တို့တရားဓမ္မပေါင်းသူတော်ကောင်းတို့ရဲ့ဌာနရေဦးတွေဌာနရေကန်တွေဖြည့်လာသလိုပဲဒီဌာနကောင်းမှုကိုအလိုခံပြီးတော့ ပရိယတ်သာပေပฏิပတ်တိတရားဓမ္မတွေကျင့်ကြံနေတဲ့သံဃာတော်အရှင်မြတ်တွေကိုကြည်ညိုလိုက်တော်လဲတနစ်တဲ့တနစ်မြင်လာတဲ့ဘွယ်သူဂုံသူတွေမြင်လာတဲ့တရားဓမ္မတွေနဲ့ပြည်လာပါလိမ့်မယ်ဟုတ်တယ်မဟုတ်လားမြင်အောင်ကြည့်ပါရအောင်လုပ်ပါဟုတ်လားဒီတော့ဒီလောက်ဆိုရင်တော့မင်္ဂလာဇေတုဇေသားတွေသဘောပေါက်တော့ပါပြီဟုတ်လားလောကကြီးကပေးတဲ့ ทุกเสียยีก็ปี้ได้เม็ดลงนี่พ่นจีไล่หิอกุจะนี่แต่โมบอกคลีตาไอ้ย่อให้หมั่นตัวอ๋อโมบอกคลีนี่หุบบ่ไม่ยอมยีจิปริตโมบอกคลีนี่ตะบอกน่ะบอกจะนี่จะกาซะตัวยีลงไม่อยากหูล่ะ
ยีโนยาบิเมเอริมูบอกเลยสู้จีจามาสู้ยิ่งสู้ยิ่งเนี่ยน้ำมาชีจานี่ยีบงนี่ยีกันนี่เสือโอ้ยเบี้ยบ้าโอ้ล่ะอีเอริโลเบ้ท่านอาเก้ามุสลาเอริโลซาบิโดปองสู้จีจามาเบรดาเนเนลีเล่กูก็อายุเนี่ยว่าอยู่เบี้ยเมียจีสุดาพิมลาโอ้ล่ะคุณอาเก้าพิโอดูเบ้ทีบ้ามาลูเมรุเชบ้ามาลูเมรุโดมาลูเนาะแต่จู่ๆก็ไม่ได้นานเลยผมบอกเจ้าบีบีจามีเนี่ยได้ไหม ว่าแล้วมาเบียวจีนเอามาบีดีนั่นยืนนี่นะเนาะล่ะยืนนี่นะผมมองเห็นเนี่ยทวีดอกที่เดียวก็โอ้ท่านเนี่ยป้องเนี่ยลูกมาเนี่ยล่ะป้องเห็นลูกมาเลยมาป้องเห็นกูว่าแบบยังเบียไม่ตบหัวจีฮะเออเอาเรื่องเงี้ยเงี้ยเนาะโอ้พ่อยี่เลยเด็กขาดการจะเอาเบียนบีสกับเบียวจ้าละบ่ฮะล่ะว่าดีเราสาดเลยขาดจ้าที่พ่อยี่บอกว่าเนี่ยหุ่มยี่จะทำเช่นนี้เลยไม่ได้ไหนมุติยามาเบียกว่าที่เราเบาลัวเราเฮ้ดีบัวเราเนี่ยเจ้ามาเนี่ยพี
โอ้ข้องมีชมมีเอ็งเนี่ยตัวใส่โดนี่นะหน้าทองเนี่ยเบิกรอบเนี่ยทีบ้องเองเนาะบางเวลาเนี่ยบางลูกเนี่ยบางเบี้ยวเนี่ยทีบ้องได้สิกูยังมีเบี้ยวเนี่ยอะไรนี่ตัวใส่เดี๋ยวมาหน้าจะเนี่ยกันแล้วเนาะข้องมีชมเนี่ยทำไปแล้วทีบ้องมาหนูทอดไม่สุดเลยองน้องก็รอกูรออดรอดตัวไม่ยากเลยองน้องมาดูแลประเทศไทยทีบ้องมาหนูไม่เชฟบ้องมาหนูไม่สุดเลยแต่ทำไปแล้วอดรอกูอดรอดไม่ยากเลยแต่ทำไปแล้วมาฮัลโหล ที่บ้านเอาเช่นบ้านเอาสามคนเนี่ยไปได้อะไรหรือว่าเราพูดง่ายๆเนี่ยเราได้ดูได้เนี่ยไม่รู้อะไรพูดนะถ้าอย่างนั้นโลกอีมาพิจารณาเรื่องโลกเสียยิ่งกับบินเนี่ยเป็นอย่างยั่งยืนมีอาวุธบินเนาะยาอาวุธดูโคบินเนาะแต่แกโลกีไม่สวยโลกอาจารย์เนี่ยมาเลยจีวัดดูได้แต่บอกว่าได้ไปนานเลยไหมตั้งแต่เราไม่รู้จีนแล้วเนาะเลยแต่แกฉันตาสิกูยันนายเนี่ยที่อาดมารีสุนียาอยากไปเลยไหม เฮ้ยนะรู้ประเด็นเลยโลกอาหิมะมีนเจ็ดเดียวส่วนนี้อารมณ์ที่วิดาพิเศษมหาสนกะมีนีส่วนรู้ประเด็นไม่ดีกูนะเป็นอะไรฮะฮะมหาสนกะมีนีฮะประเด็นใดเป็นอะไรมาดีมั่วมีอะไรตีตัวอะไรอาเชื่อว่าตัวประตูลากันเลยไม่ถ้าจะรู้ตีเนี่ยนะ มันนี่ไม่กล้าลากเกบีเดียข้าเจ้าพยาบาลเดินผู้ดูยังท้าใส่ดอกมาสนาการเมินาหาตะขาเรศเมียนบัวกูเช่นยังมาดามละเก็บประเด็นมาสนาการเมียนี่เชื่อเมียนบัวกูยาวลาเรียกข้ารวยไล่เดียงาเชื่อเมียนบัวเบสุบีดอกมัดจำเมเนชันยันตาตากามกงกูอายุอากุมขันราบูฮัลโหล เออมาสนาการมีนี่เลยเด็กขาดเนี่ยนี่นะเดียดมาเรียนเนี่ยเสียงมีนี่เลยค่ะที่เราไม่ตู้เย่อุ้ยเนาะมาสาวนี่เลยอุ้ยสาวงานเลยอุ้ยเนี่ยก็ทัวร์เดินปานนี่เดินทับบิดอ่ะนั่นเราเดินซัดด้าที่ดีเลยซัดด้าบิดอ่ะดีลุนี่เนี่ยอุ้ยโมเสวยซาลาดอ่ะเดนี่จ้ะเรามาสนาการมีนี่ก็เฮ้มาอุ้ยโมเมื่อไหร่เนี่ยกันนี่เลยปานนี่ที่ดีเลยทัวร์เดินอุ้ยโมมากรอมีกรอเรนจ้าบิดอ่ะชูซาลูเลยควาลูเลยอเมริกาสิเลยอ๋อ แต่การเนี่ยอุ้ยมูก็ไอ้ดอกตีไล่เด็กอดีตเด็กเบี้ยวแค่เนี่ยเอาตีเด็กอะค่ะมีนี่ก็ตบหัวนี่จ้าบีดอกเส้นนี้เราบอกกันเนี่ยอดีตเนี่ยดีตลงก็คู่กันคู่กันบีดอกมาซาซาขันเลยค่ะเดี๋ยวดีซาบีดอกตบหัวนี่จ้าเอ้ดีเดี๋ยวดีเลยค่ะอุ้ยโนก็อภิญญามาเวทบีดอกคู่กันเราไหมสูอุ้ยเนี่ยซาบีดอกจ้า มีนี่แหละอุ้ยเนี่ยเว้นตัวอย่างมีนี่ลาลูกคู่นี่เนี่ยได้หนูบิดาเลยค่ะฮอริเตียเป็นอดีตเสียมายมาสายอดีตเนี่ยด้วยงาลูกก็สาวนี่นะคุณก็เสียมีนี่ฮอริอดีตก็สาวตัวบีงาลูกสาวคนยาบีสาวบีดอกกันเลี้ยงดูจีก็คู่ไล่เดินเลยจ้าบริจาคคู่นั้นเนี่ยลูกอดีตคู่มาคู่นั้นเนี่ยลูกอดีตเนี่ยทุกแค่เนี่ยทุกฮัลโหลทุกเรื่องเนี่ยพิชชาเกิดเนี่ยทุกชาติเนาะแต่ยังเป็นอดีตเลยจุยอายุอดีตกันเนี่ยจูบไปบีดอกสุขเปียกมา อดีตเนี่ยเป็นยังไงเด็กค่ะเด็กสาวๆก็อดีตเนี่ยยังมีอยู่เจ็ดสี่สี่เนี่ยเป็นยังไงอากูจะรอดได้ไงเนี่ยจูเรดได้ไงอายุอายุอดีตเจ็ดอายุก็เจ็ดเจ็ดสิบสามมาไม่ใช่เลยค่ะมีนี่ก็เลยไปอุ้ยน้องก็พี่น้าพี่น้าเลยพี่อยู่สาวๆก็เดียดเดียบีเดียบีก็เดียดดีเลยถ้าคู่กันออกมาไม่ตัวจีไรเด็กเฮ้จีจ้าสาวๆเราก็หากูเราเนี่ยคู่ตัวเด็กเดียบีก็ เตยดีดีกลุ่มมาเลยไม่ใช่หรอกบ้าล่ะเตยเป็นยี่มาเลยใครนี่เนี่ยจู่อายุอดีตเลยเป๊ะเลยบีบลูกเชิดยาดังเนี่ย
Malaba mini bayade. Dia benga dia di mini sadom bibi. Pide adwaja. Taidu bidarega. Haru sagu ya visu. Kula jara. Kuna ne lua da kure. Makuna ne lua. Kene tu chare. Ah, mamine lua. Tone ya chare. Sura. Dia di le gomido. Ayodi agani le. Jobe bi di lo pia bade pia. Sura. Minira eri dia beni ji. Bido kunaga. Adi masibe, ayuat dinet, lani det, dia benyi jilai det akajaro, Allah mabia bu, beredar ayuat gu kuzare lu sinala. Elo menyi tawiga ya bar, oh jiza. Sodorong asin zinyu nyurine adi maside, hori dia ben, agule me asin zinyu nyone, jadi silu lani laida. Sodorong adi ni wewe zaza nepsine det, dia benyi. Aguro adi resi dea dua jau, adi jau biambiro, ayai kaya de, atu kaya de, aku kaya de. Preda adi si de dea beniha, jati tungu dua bula. Era goji biro, meni tangwe gari jani da, oh. Ngaya ni de, mensi se, malau benga bia yonga magungi ne, chanda bieso ne, lo soba se. Nga chanda go, loje ne, bogo rega ne, nga go, Achimayu nabido, tai nai ne, lu nai ne. Daya bini dhune ayai kaya dalo ngaleve ayai kaya nai ne. Daya bini ghene adhu kaya dalo ngale si zin osa jau yansha kaya nai ne. Okay. Noga yi bhi nai de, daya bini nabhi nga piya nai de. Upa maha vareda yi, noga miya long ne, miya aungji nai de, mingi ma tawe ga nyani yama dhabula. Ena bhe vareda yi, toro miya miya uze no ha, เสียยิบเช่นเดียวกันยี่กับบีเดอดุยจิวเนี่ยกูฮอริงลงนาเรฮอริมีนลงเนี่ยมีเอามจีเรอข้าจาโรโลกากับบีเรปีนยาเยดูยาเอล่ะไม่เอาบุฮอริมาพยายามมาสนักมินียามันเดียบุล่ะเตยเป็นกูจีตั้งเวก้ายาบีโรนั่นเราพยายามเดชวยเมอริตั้งเวก้ายาอันใดเพราะฉะนั้นตั้งเวก้ายางาลูกโซนาเรอข้าจาโรนี่ตาโรดีกาอุเมนาลีกูขอเกะนาตาลีกานั่นสักครั้ง เงี้ยดีเลยจ้ะมุยมายาตีนาบดีดีกาไว้มุ่งบิดอ่ะเดียสิ่งลูกโอชกจ้าบ้าสูนั่นเนาะยาดูอาณาสุเอบิดอ่ะลูกจุดเดียวก็ขอบิดอ่ะนับยัดตั้งมาจ้ะเรนได้อากงเมียมยาบอยยังเนาะเอริมาเย็ดดีพวานเนี่ยเป็นนี่บิดอ่ะเตียดมาดีอัตุชาเร่ฟังลูกเนี่ยเรนได้ได้มีโอจูเมลูนี่เลยมหาสนกามี ยัดดีบ้างวะเนี่ยพี่จะทำมาจะบีโร่เตียอาดูเด็ดได้เอาพิลลาร์เด็ดตั้งเวก้ายันดีประตูก็ปีไล่เตะยิ่งใหญ่เลยโลกาจิมาโบราณเตะดีดีนี่เลยเป็นเนี่ยเตะดีมาดีเลยเป็นเนี่ยเป็นงานเนี่ยตู้ก็ตั้งเวก้ายันดีใหญ่เลยมาปีไล่ผู้ละปีไล่ตอนนี้มาจะนักมีนี่เรื่องมาจะได้บ่เนี่ยเตียดมาเลยอาดูเอริมาดีวันนี้ดีวิลูกคนเดียวตู้มีพยานยี่กันเลย โอ้งามมีงามเสียมีนี่ฮะเรนเอามองยี่บ่เนี่ยแต่ยี่โอ้เจ้าเมนเราเดอโลกเลยสอนเนี่ยบีฮอริบะมาพยัญชนะพยานเราเลยตาเราเงี้ยเงี้ยลีกูอาณาเนี่ยบีเราเบียดทับยามีตู้เบียดเชียเจ้ามีดีลูกลุยยาดาเลยสมบิดอ่ะมีดีกว่าเนี่ยยัดดีวันเนี่ยแต่ยังเจนี่เลยนับยัดตะกุตู้ที่กันนี่ตัวจีจามีสูมามาไม่ได้เนี่ยเอาสุไลชีดะบีเราฮะ เรื่องมองชีนี่มันก็เห็นว่าชีนี่จะได้เรียนทั่วหน้าดูยังไม่ใช่เอาข้อมันดูตัวเขาละมีนี่ก็สามโมงนี่จีน่ามีเบียร์เราลาบีดูนายน้องก็ล้มมาหมดเอาที่เราไม่ได้นายน้องสมบิดอันนี้มีเบียร์จีเนี่ยมองมาไม่ได้เนี่ยสิ่งก็ได้แต่ละเรื่องเช่นมีนี่ก็เลยต้องคอยสักคนเดียวชาบีเราอย่างนั้นเลยอาจจะเองว่าเบียร์ว่าอยู่บีเราตุลูบีกันเนี่ยก็ชอบมีเส้นละ ตรงนี้มีพยายามมีพิจิตรกับพุทธามีลุงจุดเด็ดเด็ดมีพยายามยิ่งสุดเลยข้าเรื่องส่วนการจ้าจี้จะพิจิตรกับพุทธาเสียนี่มีนิสิตจ้าเด็ดเทมีดอกเล่าเลยชี้มีดอกดีใจเนี่ยนี่ไรนะเพราะว่ามีนี่เอาอย่างตัวบีเพราะว่ามีพยายามยิ่งกับเอาอย่างตัวบีเข้าละเอาอย่างตัวไล่ชาหุกเลิกกันชาดีน่าชาดีตาเปลี่ยนชาเบี้ยมามาไม่ดูเลยกันเฮ้เพียงยังอย่างตัวเลยไม่ดูชาจ้าบ่าวชาเย็นชาเย็นเนี่ยมีนี่กันเลยเปลี่ยนใจตู้น่าดูจีจอมมาขอเรื
ဒီဝိလိဒီဝိမိဖုရားလဲနောက်ကနေလိုက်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 
มินีก็ง้อล่นเลยไม่อยากอูช่อล่นเลยไม่อยากอูเบลูมาไม่อยากอูเดี๋ยวมินีก็เลยโดเรตะพี่ตะพี่เนี่ยจั่วมินีโดเรตะพี่ตะพี่จั่วดุติวะลีเทวีมีเบี้ยก็เลยนอกก็เลยยายวีโดเรเนี่ยไล่ๆๆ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 
ตะยะเป็นญีนะเป็นก็ไม่มีတော့ตะวีกะญาณนี่ဝင်လာတဲ့အခါတဏှိနေတခြင်းမင်းစီသေးဆိုတာလေပြဿနာပေါ်နိုင်တဲ့အတွက်ကြောင့်တပည့်တော်ตะวีกะญาณတိုင်းပဲယတိယဟံပြုလို့တောထွက်တရားလာရှာတာပါလို့သူရဲ့ဆရာဟာလောကကြီးကပြလိုက်တဲ့တယ္ပင်ကြီးနှစ်ပင်ဟာသူ့ဆရာပါဆိုပြီးတော့သင်္နေရှာရှာနဲ့ဝန်ခံပြသလိုက်တယ် แกบริษัทโลกยีอ่ะทุเสียตัวเนี่ยมาตัวมุล่ะเออเมญีก็ทุเสียอ่ะเตยเป็นนี่นับเป็นมาโหลပြောပြီးတော့တခါတယ်ခရီးရှိဆက်နောက်ကဒီဝလိဒီဝီမိဖုရားကလည်းမပြန်ဘူးလိုက်နေတာပဲလိုက်ရင်လိုက်ရင်နဲ့ပြိတ္တရွာတေရွာလာရောက်လာတဲ့အခါကျတော့ကလေးလေးတွေဆော့ကစားနေကြတာအဲ့တော့ကလေးမလေးတယောက်ကလည်းသဘောထဲမှာသဲလေးတွေထဲပြီးတော့အဲ့ဒီသဲလေးတွေကိုသဘောနဲ့ရက်ရက်ခက်ခက်ပြီးတော့ကစားနေတဲ့အခါကျတော့ ကလေးမလေးရဲ့လက်တစ်ဖက်မှာကလက်ကောက်တကွင်းပဲရှိတယ်။တစ်ဖက်မှာကျတော့နှစ်ကွင်းရှိတယ်။သကောလေးကိုလက်ကလေးနဲ့လှုပ်လို့ပြီးတော့သကောခတ်တဲ့အခါကျတော့လက်ကောက်နှစ်ကွင်းရှိတဲ့ဘက်ကလက်ကောက်လေးနှစ်ခုကသွားသွားထိတော့ချွန်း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 နဲ့အတံမမြင်ဘူးလား။မမြင်ဘူး။ဒီတချို့တကမာကြီးကြီးကြောင်းလာလို့ရှင်လေလက်ကောက်တွေအတွဲလိုက်ကြီးဝင်လာတာ။ အတွဲလဲဝိတ္တနေကြံသိသိတာတာပဲရှေ့ကဘုန်းကြီးကယူနေတော့တောက်လို့မရဘူးတခါဦးအမတ္တိနေချာချွင်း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 ဟာလားပြီးရင်တခါပြောပြချွင်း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 ဒုက္ခပဲကျွန်မဘုန်းကြီးလည်းဒီလည်းမြန်ငါတော့တော့ညွှေးတင်နေတာငါမြန်နှစ်ကွင်းလောက်လူကြီးကောင်းပါပဲဆိုတာလောဘတွေတက်ပြီးတော့ပြဿနာတက်တဲ့လေဟုတ်လားအဲ့တော့လက်တော့နှစ်ဖက်ရှိတဲ့ဘက်ကမြည်နေတဲ့အခါကျတော့ယတိကြီးကမ
ဟိုကကလေးမလေးရပါတယ်အရှင်ရသေးတဲ့ဟောဒီဘက်ကလက်ကောက်လေးကသူတခွင်းနဲ့နေတဲ့အခါကျတော့အဖော်မရှိလို့မမြည်ပါဘူးဒီဘက်ကလက်ကောက်လေးကနှစ်ခွင်းဖြစ်တဲ့အခါနှစ်ခုဖြစ်တဲ့အတွက်ကြောင့်တစ်ချက်ချက်မြည်ပြီးတော့အတန်ထွက်လို့နေတာပါတဲ့ဩလောကကြီးကပေးလိုက်တဲ့ပညာရဲ့မင်းကြီးဘဝကလာတဲ့မဟာဇနကရက်တိတွေ့ပြန်ပြီဟုတ်လိုက်တာတဲ့ လက်ကောင်းလေးတခွင်းနဲ့ရှိရင်ဘာတခုမှအသာမထွက်ပေမဲ့နှစ်ခွင်းဖြစ်လာတဲ့အခါကျတော့အသံလေးထွက်လာသလိုပဲဒီတော့မာဇနကမင်းသားကလာတဲ့ယတိကြီးကတန်ဝေကရနေတဲ့အချိန်မှာပဲခုနကမင်းကလေးကလည်းသူ့နောက်မှာအမျိုးသမီးကမြင်နေတော့မိဖုရားကိုမြင်နေတော့အင်းဒီယတိနဲ့တောတာထွက်လာတယ်ပြောတယ်စာတူးကြီးတောထွက်သလိုပဲနောက်ကလည်းတက္ကမတန်းလန်းနဲ့ပါလာပေါ့ဟုတ်လားမင်းကလေးကငယ်ပေမဲ့သိတယ် ပြိတ္တရေငယ်ပေမဲ့တခါတခါမှလူငယ်တွေကသိပြီးတော့လူကြီးတွေမသိတဲ့အသည့်တွေရောမရှိဘူးလားအဲ့တော့မင်းကလေးကငယ်ပေမဲ့သိတဲ့အခါကျတော့လေစာလူကြီးတောထွက်တယ်လို့ပဲတဲ့ကောင်မလေးကအင်းဒီအသည့်တော့ငါနည်းနည်းတော့ပညာပြမှာပဲဆိုပြီးတော့စဉ်းစားတယ်ပြိတ္တစာလူကြီးတောထွက်တယ်ဆိုတာကြားဘူးလားဟုတ်ရဲ့လားဟမ်စာလူကြီးလေ တော်ပြီးလူတွေနဲ့နေရတာတန်ဝေကညာညားတယ်ငါတောထွက်တော့မယ်ဆိုပြီးတော့စာလူကြီးသင်္ကန်း၃တယ်နဲ့တခါတည်းတောထဲသွားတရားရှာသင်္ကန်း၃တယ်နဲ့သွားတော့တရားရှာတဲ့အခါကျတော့နှစ်ထည့်ကတော့ကိုမှဝှက်ထားတာဟုတ်တထည့်ကတရားအထုတ်တဲ့သစ်ပင်ခွာချမှတင်းထားတာအဲ့တော့အထုတ်ပါမြရက်လေးတွေရလာတဲ့အခါကျတော့သင်္ကန်းကချွေးစော်နာလာတော့အင်းဒီတထည့်ကတော့ချွေးစော်နာပြီတဲ့ကိုသစ်ပင်ခွာချတထည့်လေးနဲ့တော့
ဒီကြွတာဒီနာဆက်ရှိတယ်လို့နောက်တစ်ထည့်တင်းနဲ့ထက်ကရင်တော့သင်္ဃာနေအကုန်လုံးအပေါက်ဒီကြီးဖြစ်ကုန်ရင်တော့ငါဟုတ်လို့ရမှာမဟုတ်တော့ဘူးအဲ့တော့မတတ်နိုင်ဘူးဒီကြွကိုလည်းငါစောက်မနေနိုင်အတူတော့ရွာရဲသွားပြီးငါကြောင်တကောင်တော့တောင်းမှာပဲဟုတ်လားစာလူကြောင်တကောင်စရှာဟုတ်လားအဲ့တော့ကြောင်လေးတကောင်ရလာတော့သူကြောင်လေးသူနာမှာသာကြောင်လေးရှိတော့ကြွကတော့မလာတော့ဘူးဘောသို့တော်ပြိတ္တာကြီး
อินเดียจองทมาเด้ฮอดล่ะจองก็ทมินจุ้ยတော့မစားဘူးနှုတ်မှာတောင်းတာဟာဒုက္ခပဲဗောငါတော့နှုတ်မတော့ရတာဒီจองอ่ะနှုတ်ခေခေသူ့ငွေထားมาတော့နှုတ်ရှာရအောင်มาဗောဆိုနှချံသွားပြီးတော့နှုတ်အလူခံနဲ့အလုပ်တိုးတာဟာနှချံသွားပြီးနှုတ်အလူခံရတဲ့နှုတ်လေးจองတိုင်းအဲ့ဒီจองอ่ะတော့ကျတော့သာသူကြီးစိတ်ကြီးလေอืมငါတရားအထုတ်တဲ့အချိန်ထဲမှာနှုတ်သွားအလူခံနဲ့အချိန်နေလေကုန်냐မြီ ເຮົາວ່າແດ່ຕົວໄປນູມະດະກອງນູມະຕາມີດຶເດດອງອະລຸຄັນມາຜິດມາເບເຊື່ອຫຼານມະຕາມີດຶເດດຕົວອະລຸຄັນມີນະມາເບຈູ້ແນ່ຈີປີດໍນົວຈ້ອງຖ້າປີອະໄຊນັ້ນດໍນູຫຍັດຈອງເລດໄດ້ຫັ້ນຫຼາອະໄຊນັ້ນນູຫຍັດຈອງໄດ້ແດ່ຄາຈອງອໍອະສິນຈີດາບໍນົວອະແລປະໄຕຍິອະສິນຍັງເຕັມບໍ່ດີດໍດີນິຍາເບຈີຖ້າດໍສາດຽວແມັກກະກົ່ງໄດ້ຫັ້ນຫຼານົວຊື່ຊື່ຈອງນິຍາດໍສາທຸສິນ
แกมาตัดไหนมึงที่อลุเลอลุชุบาเรงาเดียอาทุยาเนี่ยขับมาจวาร์เรตัวบีโดนัวเจ้าเมกะละมาลีเดียวโดนงาตัวอลุข้าวมาเป้สวะนัวเจ้าเนี่ยกะละมาลีอลุขามีตะการเนี่ยนัวเจ้าข้าวนะแกบริษัทนัวเจ้าเนี่ยกะละมาลีอเชียนเนี่ยวันไปกับมาซาอูละซาโรกะละมาเป้เนี่ยซาดูจีซาดูจีซาดูเป้จะมาเลยซาเนี่ยจะมาเลยช่วยอุ้งสุดเอ๊ะอีหุดดาบ่ดูเลซามาบ่ เดี๋ยวจะลูกคนนี้อะไรเช่นนี้กันเนี่ยเดี๋ยวจะอย่างไปอย่างเช่นนี้เห็นหรอตอนนี้ตอนนี้สองคนนี้เช่นกันเดี๋ยวจะอย่างถ้าดูเลยดูสองคนนี้เช่นนี้มีอะไรเนี่ยซาดูสิ่งนี้อืมฮะเนี่ยเจ้ามวยไล่เด็กน้อยชายยาบยานเนี่ยน้อยยาหน้าเนี่ยลูชายยาบยานเนี่ยลูยาหน้าบยานน้อยเลยไปทำไมจุยยาบยานมีเหรอตอนนี้เจ้าเด็กน้อยเด็กลูเดียวเนี่ยซาดูอ๋อลูชายเนี่ยบริษัทเอง อันนี้นี่บางอย่างเราสาธุเนี่ยกลับมาบาปชี้ยาเนี่ยมาดีบุหรี่สาธุเส้นยืนสูงยาวยาวนานเลยข้าเจ้าเนี่ยตุนเอาผาดีปลาลาเนี่ยมาเลยจังหวะถ้าเขาละมาตามียาเด็ดเว้ยฮัลโหลกลับมาลีเนี่ยตามียาต้องยาวกูเลยเนี่ยสาธุยี่ตัวเด็ดตัวพี่เนี่ยที่มาเจ็ดสิบหน้ามาบีบยาอีเนี่ยข้าเจ้ากลับมาเนี่ยทบบ่าวเนี่ยอ๋อดีอะไรดีโตอะไรทั่วอะไรนอกจากตั้งยศเสร็จตั้งนั้นยี่เนี่ยบาลาสุดแล้ว อาเชียดีเนี่ยหอรินละกาวลีนับเบกาหนักขุ่นชีโร่อาจารย์มีเรื่องรู้ไหมนกอะไรมาลุยันลุจังพวกกูตัวจ้าเร่พวกกูไม่เดียวเท่ตัวละกังซงมาเบ่ประเดี๋ยวลุยันลุจังเตียกังกูชาจ้าเร่ฮะพวกกูเรียนเดียวเท่ตัวยามาละเนี่ยตัวยามาจุดประเดี๋ยวเนี่ยมันดูละ ลีเดียสักคำอย่างไรไม่ใช่ผมบอกเดี๋ยวพี่รู้ว่าเสียงน้อฮัลโหลแต่ข้างในพี่พูดว่าอะไรน้องเดนิสรู้พงษ์เสียงอาม่าเจ็ดตาโจเก้คนนี้สาฮัลโหลจะมาสีตาโจเก้จะมาบ่าวมุ่งเท่ไงมันลีเจ็ดตาไม่ไรเป็นคนที่ทนได้ยากฮัลโหลเออเราไม่ได้ในการเนี่ยกองมาลีกับเดียบยาอะไรเนี่ยลุยอาลุยจังตัวยาไม่ปกติสุดาเดียวเท่ตัวมาเดียด้วยบ้านเนี่ยเดียวด้วยพี่รู้นายเนี่ยไม่ได้ในยาพี่นายเนี่ย ย้อนเสียเสียงอ๋อตุ๊ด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 มันเบี้ยวละย้อนเสียเสียงอ๋อมันลีบอะไรได้ในยาสูบอะไรกันอันนั้นก็มีสองท่อนมาแล้วละเสียงยี่เรียกกาจาโร่ดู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 เนี่ยดูดีดูดับเบี้ยวไหมเสียงมันยี่เรียกกาจาโร่เจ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 เนี่ยน้องยิ่งช้าไหมพี่โร่เนี่ยเปลี่ยนเตจาราบาไปเข้าละไอ้โร่ก็ลีมันลีกันแต่ที่ต่างเวกันเนี่ยยาออกเบี้ยวเลยเบี้ยวอะไรอยู่มาเสนอกันมีนี่ ยังดีดีตัวเบาๆบีโร่เอริจามาดีวันนี้ดีวันนี้เบียก็เจ้าละคุกเกลี่ยมาดีกันแล้วนิ่งก็เบียวเลยบีนิ่งเบียโน่นิ่งเบียโน่สบีดังเบาโน่เลยนะประเดี๋ยวมีเบียอีกตัดดีดาวมีเบียวเทวดาเลยนอกจากบาลานะมุจิมายาลีอะไรขนาดนั้นบีโร่ยีตาบีโร่มานั่นดอกยังขอตัวยาละเอริจามาเป็นมาสนักกันลุลุลเล่นเล่นตุลันตุเชาะขึ้นยาเลยเอาละ แกเปรี้ยดมาสนักกันเมื่อลูกเสียมีนี่เรามาโลกก็กับปีไล่โลกก็เสียจีบยาไล่เดอุบมาเรียนบีเดอตัวทวดเดบว่ากูไม่เอาเขี้ยวละเอ้ามีนเดลูตุยดาเอาละจีเดอโดมีนเดลูตุยเดตุยเดเดียกาจาโดเลดุยจีนตรงไล่เดอข้ามาสนักกันเมื่อนาเดทีเดียบว่าฮะเปรี้ยดนี่มาละนี่มา ทุกประเทศอะไรรู้ไหมมีนเจ้าอังกฤษอะไรฮัลโหลจีเจ้าอังกฤษไปดูมีอะไรมีบีเอ็นเลดุยบอกว่ากูอยากเอากูอยากได้เลยฮอลลีเอ็ดได้ไหมอุดเองก็เราต้องอันนี้ชอบย้อนเนาะตาตาหน้ากูมีนเจ้าผู้ไปพิจารณาฮัลโหล
هوري دادانا روميجي دادانا بجوني جاري كوروري سورا سواندينا جاوزي بجزيلي باقو دغار مارو يألوغو ميبيرو بجوني جايا دابا هلا كوروري بندبومي آآم بندبومي يا يا دغارما باقرو غاوني لوري سوانغو ميا باري دنغو ميا باري جانغو ميا باري سيغو ميا باري ديرو ဒီကိုယ်တော်ကြီးရဲ့အောင်မဟာတို့ရဲ့အလူအတန်းဟာအရင်အကြီးဆုံးပဲလို့မြင်တဲ့ရင်သာသနာကြီးဟာပြိတ္တဘသူပြုနေတာလဲလို့မင်းရဲ့ဘယ်လိုရှင်းမလဲကိုယ့်အကိုမသိတော့ဟုတ်လားသာသနာကြီးပြုနေတာဒီသံဃာတွေနဲ့ဒီတရားဓမ္မတွေပဲမဟုတ်ဘူးလားကဲတချို့ကပြောကြသေးတယ်ဘာမသိညာမသိနဲ့သူတို့တတိပုံတော်ကိုတခါတယ်အိမ်ပေါ်မှာတင်ဖျားမှာတင်ပြီးတော့ပြိတ္တကသုံးဖို့စောင့်နေမယ်တော်ကြီးဆိုပြီးတော့
ဟုတ်လားဖရာလည်းမဟုတ်ဘူးကိုယ်ွယ်လို့ရတာမဟုတ်ဘူးစောရစတိနတ်သမီးဆိုတာတော့အိန္ဒိယနိုင်ငံမှာလည်းပညာရေးကိုတန်ဖိုးထားတဲ့ကျောင်းသူကျောင်းသားတွေသာမုမဲ့ဖြေခံနေရင်ခတော်တယ်နဲ့ဟုတ်လားအဲ့ဒါကိုကျွတ်တို့စီရတခါတည်းကလနဲ့ကိုသွားပြီးတော့အိမ်ပေါ်မှာတင်ကျောင်းပေါ်မှာတင်ပြီးကိုယ်ွယ်နေကြတယ်ချို့ဖုန်းကြီးလည်းဘာမှမသိဘူးလုံးနေတာရှိတယ်ဟုတ်လားအဲ့တော့ပြိတ္တာတ
ဒီကဘုရားရှင်တော်မြတ်ဟောကြားအပ်သောဇတ်တော်များနဲ့မိတိကာတဲ့ဒါနာကုသိုလ်တွေတရားတွေသီလကုသိုလ်တွေပရိယတိသာသနာပฏิပတ်တိသာသနာဆိုတဲ့အသင်သာသနာနဲ့အကျင့်သာသနာဟာဒကာဒကာမတွေထောက်မှန်တာလူရဟန္တာဖြစ်တဲ့အတွက်ကြောင့်ဒကာနဲ့ဆရာဆရာနဲ့ဒကာပေါင်းပြီးတော့ဒီသာသနာကြီးကိုထိန်းနေတာမဟုတ်ဘူးလားအေးအဲ့ဒါပဲအဲ့ဒါကြီးကိုမြင်အောင်ကြည့်စမ်းပါဟုတ်လား နောက်ကာယေကပေးလိုက်တဲ့ကောင်းယိုးတွေကိုလည်းမြင်အောင်ကြည့်ပြီးတော့ရအောင်လုပ်ပါနောက်တစ်ခုပရိသတ်တူတူနဲ့လူရင်ပြောရရင်မင်းကြီးတပါးလည်းဒီတိုင်းပဲရှင်မင်းကြီးတပါးနန်းတော်ဘုရားနေကြီးနေလိုက်တာတခါတည်းသိင်္ဂတကောင်ကအသာတုံးကြီးကိုခြိလာတယ်အဲ့ဒီအသာတုံးကြီးခြိလာတဲ့သိင်္ဂတ်ကိုကျန်တဲ့သိင်္ဂတ်တွေကဝိုင်းပြီးတော့လှူကြဖဲကြလှူကြဖဲကြလှူတော့သူလည်းဘလုံးမတက်နိုင်တော့သိင်္ဂတ်က
มาเลยกูอะไรจะทำกูนอนดูกองเงาอย่างองค์ชีก็ได้แต่ข้าดูนอนกูเห็นอะไรเปล่าเนี่ยดูว่าช้าเปล่าเนี่ยเห็นอะไรเปล่าเนี่ยไอ้ที่มาเลยเสียงมีนี่เดี๋ยวว่าหาจีบีโอ้จีซังอัตตาดงนี่จะดงไปสังเวียเดี๋ยวติงกันเดี๋ยวมาเจ้าเนี่ยติงกันดีเห็นบีโอ้ทุจริตเสียงขยันนะงานรู้เสียงมีนี่กูตั้งนี่งานนั่งงานซีดีกูนั่งมันรู้บุลูปัจจุบันอาม่ากันจะบีมาเลยเนี่ยตั้งเวก้าเนี่ยนี่เสียงมีนี่เดี๋ยวจะทำมาเป็นเดียร์อาทุไร
ตันตระก็ปาละเรปารมีอ่ะแท้ๆอยู่ไปๆก็ปิสิกาพุทธาขึ้นมาตัวพุทธาขึ้นตัวดิถ้าจังอาลุนโนโดระกะระมาปาตุระองค์นี่เมียนอ่องจีวาโลกะยีกะงาโลเยเสียตุระณีไทณีไทโหโลกะเนี่ยมาปัญญาฤปีณีบาเรสิยองยอปัญญาฤปีมณีพุทธาตะไผ่สายต่องเนยปัญญาฤปีมณีพุทธา သို့တော့ပရိသတ်ညာရှိတဲ့လူမှညာအောင်ကြည့်တတ်တာတဲ့ညာမရှိတဲ့လူတွေရပါမလားရပါဘူးဘုရားပရိသတ်ညာရှိသလားမရှိဘူးလားရှိပါတယ်ညာရှိတယ်ညာရှိလို့ဘာပါဆောင်းလောင်းသိကိုနှစ်ပတ်လောင်းတာပေါ့အခုဒီတဲ့ညာရှိတယ်ဆိုရင်၄ဘက်ကောင်မဖြစ်နိုင်ဘူးလားစောင့်ကြည့်မယ်မေဇိမကိုရင်နောက်တစ်ဝဲကျန်နေတယ်ဟုတ်လားနောက်တစ်ချိန်လာလို့၄ဘက်မဖြစ်သေးဘူးဆိုရင်မင်္ဂလာဈေးထဲမှာသင်္ကန်းရောက်ပ
ဟုတ်လားဦးမလင်းလည်းပြောရကျွတ်ကဘူဂျုံစည်းတော်မင်္ဂလာစည်းတော်အမကူဘူးဘာဖြစ်လို့လဲသိလားဘာဖြစ်လို့လဲသိလားကိုယ်တခါမှမပင်သေးတော့ပြင်းတော့အာကူကမှာပေါ့မပင်မှာမပင်ကိုယ်တော်မပင်ဒီမှာတို့တို့သွားခေါ်လို့ဘယ်လိုလုပ်ရမှာလဲဟုတ်လားအဲ့တော့ပြိတ္တကြီးမင်္ဂလာစည်းတို့ဘူဂျုံစည်းတို့တင်းကြီးစည်းတို့ဇီးကြီးတွေကစပြီးနေဦးနဲ့ကဦးစင်းပြောသလိုပဲဈေးတိုင်ဆိုတာနေတိုင်းငွေနဲ့
ဟုတ်လားအဲ့တော့တင်းကုနောက်ပါမေဟာရှိပါမလားမရှိပါဘူးခင်ဗျားတို့ကရှိပါမလားဆိုရင်မရှိပါဘူးခင်ဗျားအကြိုက်လိုက်ကြတာတင်းကုနောက်ပါမေဟာအဲ့ဒါတွေပေါ့မဟုတ်ဘူးလား
กูรู้ไล่แต่หอริงายางายะยินไล่แต่อัปปัสสิณลองเนี่ยตันติกาทานะสวนอลูรีกูอยู่ใจแต่หอริงทานะก้าวมูกาตะเส้นยินไล่แต่ทีละก้าวมูรีเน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 ยะอมวาไล่แต่ภาวนาก้าวมูรีกูตีตั้วได้อาคาจะรอกูนอกปามามิงลาสีกาสะดูสายนี้ดิกุนไดจีดิกากูนอกปาบะมะล่ะมะปาบูสวนปริตัยมะปาได้แท้กะนี่ปาไม่หาวยะอ๋อน่ะ ဟုတ်လားဥပ္ပဝီတည်တဲ့အကြောင်းကြားဘူးလားဟမ်ဟာကြားဥပ္ပဝီတည်သွားတော့ပရိသတ်သူမိမ့်မအောင်မှာခဲ့တယ်ငါသိရင်တဲ့အခေါင်းကိုဖောက်ပြီးတော့ငါလက်တစ်ဖက်ကိုအပြင်ထုတ်ထားစမ်းပါတဲ့ပရိသတ်ဥပ္ပဝီလည်းတည်ရောသူမိမ့်မတယ်တော်တော်ချစ်တယ်သူခိုင်းတဲ့အတိုင်းကိုတော့ဒါဟာလားအခေါင်းဖောက်ပြီးလက်ကိုအောက်မှာတွဲလောင်းချထားတယ်ဟုတ်လားကြောက်ရွံ့လာကြတဲ့လူပရိသတ်မင်းပရိသတ်ယဟန်ပ
Boasa, Boale, Boas Honu Kore, Seattle Uboga, Chadabi, Seattle Ubogo, Shada, Shembea, Diacina, Belule, Bo, Balukina, Meno, Buas Roma, Ha, Mini, Mini Nedagua, Dido Vida, Yasinu, Pido, Abano, Boma, Bo Uga, Vide, a Tipina, Pido Abade, Vide, a Tipa, Bidone. ပေါ်ဦးလက်ကြီးတစ်ဖက်တွဲလောင်းကြနေတာမင်းကြီးတဲ့ပေါ်ဦးလက်ထဲမှာဘာကင်လို့ရတယ်လဲကဲသိတဲ့လက်ထဲမှာပြိတဲ့ဘာကင်လို့ရတယ်ဟာမမရဘူးအဲ့တော့သူကယဟန်နေလူတွေရှင်မင်းကြီးနဲ့တကွာအားလုံးကိုပြခဲ့တာတဲ့ငါသေးသွားပြီငါလက်ထဲမှာဘာမှဘာမှသွားမှုမင်းတို့လည်းသိတဲ့အခါငါလိုပဲဟောဒီလိုပဲလက်ပလာနဲ့သိရမှာဒါကြောင့်လည်းဟောဒီလက်ကောင်းတဲ့အချိန် ပဲဆန်လေးနှိုက်လို့ရတဲ့အချိန်ရအောင်နှိုက်ပြီးတော့ဖြစ်အောင်လူကြလို့မှာခဲ့တာပါတဲ့သိအဲ့ဒီလက်ထဲမှာပြိတဲ့ယူသွားလို့ရပါမလားမရဘူးဒါကြောင့်ပေါ်ဦးကသိတဲ့အသည့်နီးပညာပေးခဲ့တယ်လို့ပဲပြိတဲ့ဒုတိယနာပြိတဲ့တွေလည်းပဲသိရင်ယူသွားလို့ရတာရှိရဲ့လားမရှိတဲ့အတွက်သိခဲ့ခြင်းလို့ပြောရင်မနက်ဖန်သိမယ်လို့ပြောရင်ဒုပြိတဲ့ကျင်းတတ်ပါမလား အကျဉ်းဘူးကျုပ်သိတယ်ဒါမဲ့သိခြင်းတရားဟာမြည်တယ်လို့ဘယ်လောက်ပြောမနက်ဖန်သိကြပါသေးလို့ဆူတောင်းကြီးဘယ်သူမှမကျင်းနိုင်ဘူးဟုတ်လားအဲ့တော့မနက်ဖန်မသိသေးပါဘူးဗျာဒီနေ့ညဓမ္မပူဇာလေးထပ်လှူပါဦးလားဟမ်အဲ့ဒီလိုဆိုရင်ကျင်းတတ်တယ်တို့ဟုတ်လားအဲ့တော့ပြောလို့ဒါကသိရင်ကိုယ်နောက်အဲ့ဒါတွေမပါဘူးကိုယ်လှူခဲ့တဲ့ဟောဒီဌာနလေးတွေကိုစောင့်တည်ခဲ့တဲ့သီလလေးတွေကိုပ
ဒီနေ့ဒါနာကောင်းမှုလေးတွေကိုသာသနာကိုလောကမြတ်လုံးဖင်ကြည့်ပြီးတော့ရအောင်လူရပါဒီလာကောင်းမှုတွေရအောင်ဆောက်တည်ကြပါဘာဝနာကောင်းမှုတွေရအောင်ပွားများကြပါတဲ့ရသဘုရားချခဲ့တဲ့ဟောဒီပရိယတိသာသနာဗတိပတိသာသနာဗတိဝိဒသာသနာလို့ခေါ်တယ်သာသနာတော်မြတ်ကြီးသုံးရအရှိခတ်လို့တည်တတ်နေတာ เสียเนี่ยตะกายีเนี่ยจายีเนี่ยจาเสียเนี่ยตะกายีเนี่ยเนาะจาไม่เห็นมุล่ะเอ้อยีนี่เนาะจาย้อนนี่ไม่ทราบมุล่ะเอ้ไอ้นี่โหลเว้ยปริตะยีแลเม็ดนี่บาสิจาดิเม็ดพี่တော့ป่นนี่ยตาธนาจีหาดิแท้ไม่เล่นနိုင်มุล่ะเล่นနိုင်เลยถ้าจังโลกอีก็ไปไล่แต่ ทุกเสียยีก็ไปไล่ได้ตนงานสารีเดกะนี่ติปิฎกะดะยะณีเดโกรอรีเวทุกุณุตาธนามาอลุขันณีเดโกรอรีหางาโรเยซ้วนตนงานจ้องเสียปิสิเนวะโกอมิปิ่วปี้ดอมาตูตัดจะยะเดจีบัวจะยะเดโซดาโกเมอองจิปี้ดอยะอองอยู่เย็นเนตาธนาปิ่วไหนจะบาซิหอบปี้ล่ะบะลောက်จาตวาเลตนาอีขเวอติบาเวหอล่ะ เตติตังทุฏฐโมทินาทุเนตวาธรรมเทศนาอภินันทนาสิทธินาตาตุตาตุติปาตถาทานโหติยานาลาจาบาเรอะมยาระกะระมาป้องตุรโกงโตโตมิติตุรโกงอะป้องตุติทุฏฐโมทินาทานะทีนะตมาธิปัญญาเนสัจฉินโต ဘုဒ္ဓတအပြာပြာကိုပြီးစွမ်းတော်မူသောဖျာရှင်ကိုယ်တော်မြတ်ကြီးဤသန္တိကဝဋ္ဌတော်မှာဒီတိတံတသိခံငါဟောကြားအပ်သောဣမတမဒေသနာတကယ်ဆရာကြီးဖြစ်တဲ့ဒုအားလုံးရဲ့ဆရာကြီးဖြစ်တဲ့
โลกะระปีนี่เดโลกะสิงหังสารีมีเอาจีบอย่างยีตังโหจาอัตโตตัวอารมณ์เยเสียมีเบลัยเดอิเดียดิธนารมยะโกตัวในเดวะก็สวายุตินาจาจากุมีดิพิเวอวินันนาสีดินาอโลเนตัสเวลวามยะวันตาปีดิพิจาโกเลย อวินันนาสีดีนาฮอริกูรอดชาลียาไรมานันนาอิจโอเรลูจาราอารูธรรมายุมันนบวยโหรานักขัดดีดีตนาอิเวลีเวโฮบิบิโรปยามยามตัวเดฮอริเดียดีจายาพยานโอเลงอารูอดิเมสวนีลองไงนีเดจีนัสยาอุดเชมามัชิบาลาลูสีเทมาจิเคลูมยามัจิมันนันเลจียงเอเมสวยเอ ประเดี๋ยวนี้นอกจากลาลุลีจิงน้องมีดูแต่เรียนใจตรงไหนฮอบีมาว่าสุดเลยเจ้ากูเจ้ากูตีลูกยามบีร้องจีบาร์เดทีกว่านี้นี่จะนี่ลูกบีจะวิสุยฮอริโกรอเบียชิงเป็นเมที่เป็นเมยาเป็นเมฮอบีว่าเมสุดเลยเจ้าโอกาสยินเนี่ยแต่ว่าอารมณ์อยู่ไรแค่ว่าวีเอเดียเจ้าเนี่ยที่วิสุย